እግል ዮም ለዳለ አኽባር እግል ንቀድም እግልኩም ቱ። ከሰልፍ ለዓባይ ርእስ እቡ እግል ነአንብት። ክምሰል ተዓወተ ተሐበረ። ምጅልስ አቅሊም ቀሎት በሐር ቀያሕ 14 እጅትምዑ ሰርገለ። እት ደዋይሕ ሐርነት ሐጋት ሕርያን መስኡሊን ወማቅርሐት ሸቅል ገብአ። ሕኩመት ናይጄርያ ቦኮ ሐራም እግል ተብደ 1 ቢልዮን ዶላር ቀረረት። ህድግ ሰላም ሶርያ እት ጀኔቫ እምበል ፍሬ ተርፋ። አምሪካ ኢራን እግል ሑቲዩን የመን ክም ሰደት ሐሜ። ምን አርእስ አኽባር ዲብ ተፋሲሉ። እት አቅሊም ጋሽ ባርካ እብ ኬዋ ልሰርገል ለሀላ በራምጃት ዐማር ለለደምዕ ክምሰል ዐለ እዳረት ለአቅሊም እት ዮም 13 ዲሰምበር ዲበ ወዴቱ ተቅሪር ተሐበረ። መስኡሊን አፍርዓት ዲበ ቀደመው ተቅሪር፣ ሸዐብ እብ ደዋይሑ እንደ ትነዘመ ዲብ አስንዮት አግቡይ ቡንቶታት፣ ቡንቶ ምዱድ፣ ሽቅየት ሐጅዝ ወአስንዮት መሻርዕ ማይ፣ ሕፍዘት ማይ ወትርበት ዐማር ሐርስ ወብዕድ ወራታት ክምሰል ሰርገለ ትሸርሐ። ለበርናምጃት እብ መዓወነት መዳፍዐት ዐማር መንጠቀት ምውዳቅ ጸሓይ ወመሻረከት እዳረት ሸሪከት ብና ወቅዋት ድፋዕ ክምሰል ሰርገለ ወተጃርብ ብዙሕ ክምሰል ትረከበ ምኑ ተአመረ። ክዳመት ማይ እግል አከዶት ዲብ ሽላሎ፣ ፋንኮ፣ ቃጨሮ ወብዕድ ደገጊት ለከርበ መሻርዕ ክምሰል ሰነ ወሐዲስ ክምሰል ዳለ እት ምዴርየት ሰልዓ ወከርከበት ለህለ መጋድዕት እንደ ትፈረገ እብ ደረጃቱ ሐል እግል ርከብ ለአመመት ዝያረት ክምሰል ገብአት ወመበገስ ለገብእ ሐል ክምሰል አንበተ እተ ተቅሪር ተሐበረ ከለ። እምበል እሊ፣ እተ አቅሊም እግል ለዐቤ ለኢለትሐዘ ተካሊፍ እግል ራቀቦት ወአንቀሶት ለገብእ ወራታት ሄራር ልዳለ ለጸንሐ ናይ እቅትሳድ ወእጅትማዕየት መሻርዕ እተ ክምሰልሁመ ወራታት መሓብር ወጠን ለከስስ ተቅሪር ትቀደመ ወተሀደገ ዲቡ። ሓክም አቅሊም ጋሽ ባርካ አሰይድ ፍሳዬ ሀይሌ እተ አስመዐ ከሊመት፣ ሸዐብ እት አዋጃት ወመምርሕ አርድ ለጸንሐ ፈሀሙ እግል ልዕቤ ጅህድ እግል ልግበእ እንቡት ለሀለ ተዕዲል አራዲ ህዬ እብ መደጋግ ወሸዐብ እበ ነፍዕ ወለተአጋንዕ አግቡይ እግል ልሰርገል እንደ አትፋቀደ፣ ክለን ጀሃት ለለአሻርክ በራምጃት መዳፍዐት ዐማር እግል ልትዓወት ክለን ለከሰሰን ጀሃት እግል ልክደማ ክምሰል ዋጅብ ሸርሐ። እት አቅሊም ጋሽ ባርካ ዲብ ጫድቅ ዐባይ ወነኣይሽ መሓዛት ወብዕድ አካናት ዐማር እብ አፍራድ ወመሓብር ናይላ ልትዓመር ለሀለ ጀራዲን ኢራትዕ አግቡይ ጽብጠት እግል ልስኔ ለለህድግ እጅትማዕ እት ዮም 12 ዲሰምበር እት መዲነት ባረንቱ ገብአ። ለእብ ልጅነት ውቁል መዳፍዓት ወዐማር መንጠቀት ምውዳቅ ጸሓይ ለትነዘመ ልቃእ፣ አግቡይ ጽብጠት ዐማር ጀራዲን ወአዋጃት ወመምርሕ ውዛረት አርድ፣ ማይ ወድዋር እንደ ትታበዐ ለገይስ እቡ አግቡይ እንደ አከድከ አፍረዮት እግል ልዕቤ ለአመማ ቱ። ሰብ መቅደረት ሐርስ ወአርድ እተ ቀደመው ተቅሪር፣ ለአቅሊም ክም ከረ ጋሽ ባርከ ወሳዋ ለመስሎ ዐባይ መሓዛት ለልሐልፎ እቡ ወአርድ ሐርስ ፋይሕ ሰበት ቡ፣ እብ አዋጅ ሐቆ ተዐመረ ጠለባት ዐድ እንደ ከፈ እግል ተስዲር ለገብእ ፈርያት እግል ልትረከብ ምኑ ክምሰል ቀድር ሐበረው። ሕኩመት መዋጥኒን እንደ ዐመረው ርሖም ወወጠኖም ለነፍዕ እተይ እግል ልጃቅፎ ምን ወክድ እት ወክድ ትከድም ክምሰል ጸንሐት ለበክት እቡ እንደ ትነፍዐው ህዬ፣ 1300 ሐረስቶት እት ሐድ 5000 ሄክታር እብ መስኖ ለዐምሮ ክምሰል ጸንሐው እንደ ሐበረው፣ ለሰብለ መቅደረት ለበዝሖ ምነ ለዐምሮ ቃኑን አርድ እንደ ኬደው፣ አርድ እምበል ፈኢደት ጸብጦ ክምሰል ጸንሐው አፍሀመው። ምነ ልትረአ ለዐለ ኪደት ቃኑን እምበል እጃዘት ወርኩሰት ተዐመሮት፣ እግል ተዐምሩ ለተሀየበከ አርድ ዲብ ብዕዳም አጀሮት ወአዝበዮት፣ ለተሀየብከሁ አርድ ኢዐምሮት እንደ ኢልሰማሕከ ምነ ተሀየበከ አርድ ወለዐል ነሲእ፣ ዋጅብከ ኢደፍዕ ወብዕድ ለለከምክም ዲብ ገብእ እበ ከስሰን ጀህት ትትሀየብ ለጸንሐት ሐብሬ ወመምርሕ ምኑ አምሸሾት ስኒን ብዙሕ ክምሰል አተላለት ዋድሐ። ሙሽተረከት ናይለ ልቃእ እት አግቡይ ጽብጠት ጀራዲን ለጸንሐ ኪደት ቃኑን ወአግቡይ ስዱ ሰርር ሰበት ዐለ፣ ምስዳር ሻፍገት እግል ትትነሰእ ጠልበው። ለጅነት ዐማር ወመዳፍዐት መንጠቀት ምውዳቅ ጸሓይ ለሀለ አግቡይ ጽብጠት ጀራዲን ወሐርስ ከረም እበ ከስስ ለትቀደመ ውራቅ በሐስ ወአዋጃት ወመምርሕ ውዛረት አርድ ወማይ ወድዋር እንደ ፈሀመው መምርሕ ወሕቁቅ መትነፈዕ ሐርስ ከረም እንደ ትበገሰ ረአይ ሸዐብ እት ሕሳብ እንደ አተ እተ ሐርስ እንደ ዐበ መሳልሕ ሸዐብ ወወጠን ለትአክድ ምስዳር ሻፍገት እግል ትትነሰእ ቀረረት። ለቀራር እብ መሰል ሰኔት ወእብ ቃኑን ለገይሶ ሐረስቶት ዕጹማም ለተትናይት፣ ለምን ቃኑን ባራ ለገይሶ ህዬ ለሰይሕ ክምሰልቱ እተ መናሰበት ተሐበረ። መጅልስ አቅሊም ቅብለት በሐር ቀያሕ መዳፍዓት ወዐማር እግል ዐቦት ዛይደት እባ ትብል ስቅራት 14 ርቱብ እጅትምዖ እት ዮም 12 ወ13 ዲሰምበር እት መዲነት ባጽዕ ሰርገለ። ርኢስ ምጅልስ አሰይድ ኢብራሂም ዐሊ ሼክ እተ አስመዐ ከሊመት፣ ምጅልስ ፍንጌ ሸዐብ ወሕኩመት እንደ ገብአ፣ ጠለባት ሸዐብ እንደ አተንሰ፣ እት ፈዓልየቱ ወመታብዐቱ መስኡልየት ትርድት እንደ ረፍዐ፣ ከድም ክምሰል ሀለ እንደ ሐበረ፣ እት ሰነት 2018 እግል ሰርገል ኢቱን ለህለ በራምጃት እበ ተደምዕ ገበይ እግል ሰርገል አንፋር ምጅልስ ዶሮም እግል ቀድሞ ትፋነ። መመቅርሐ ሽቅል እቅሊም ቅብለት በሐር ቀያሕ አሰይድ ክብሮም ዐንደሚካኤል፣ ዐቦት እቅትሳድ ለእቅሊም ገጽ ቀደም እግል ትሄርር ለሰደ ወራታት ልትሰርገል ክምሰል ሀለ እንደ ሸርሐ፣ ሸዐብ እት ኬወ ሕፍዘት ማይ ወትርበት ራክቡ ለህለ ፈሀም ወተጃርብ እግል ለደቅቡ እንደ አትፋቀደ፣ እት ሰነት 2018 አውለውየት ህይብቱ ለህሌት በራምጃት ለከስስ ተውዲሕ ሀበ። እተ እጅትማዕ እትለ ዲብ ቀድያት እዳራት ደቀቦት ወራታት ነዳፈት ወሕፍዘት ድዋር እተ ክምሰልሁመ ደቀቦት በራምጃት ሸትል ወሕዛዕ እት ሕሳብ እግል ልእቴ እንደ አትፋቀደ፣ ብንየት መአሰሳት ላይ ወባጽዕ ፎሮ አትሰናይ እግል ልግበእ እግሉ ለልብል ወብዕድ ቀራራት ወፊናታት ቀደመ። እት መዲነት ሐጋት እዳረት ደዋይሕ ሐርነት ዲብ ዮም 11 ዲሰምበር ሕርያን መስኡሊን እዳረት ደዋይሕ ወመማቅርሐት ሽቅል ገብአ። መማቅርሐ ሽቅል እዳረት ምዴርየት ሐጋት አሰይድ ተክለሃይማኖት ሙሳኤል እተ ሀበየ ሐብሬ ለሕርያን ናይ ክድመት ወቅቶም ለአትመመው እግል ልትበደሎ ክምቱ እንደ ሐበረ፣ ሸዐብ ለርእያ ለሀለ መሻረከት ዛይደት ሐመደ። እተ መናሰበት እት ሽቅል ለጸንሐው እዳሪን ናይ ክለ ሰነት ተቅሪር ሽቅሎም እግል ሸዐብ ቀደመው። ምዴርየት ሐጋት አሰይደ ሐጋት ደመው። ማን እዳረት ደዋይሕ ሕድ ለሸብሕ ሕርያን ጋብእ ክምሰል ዐለ፣ ምን መክተብ እዳረት ለምዴርየት ለትረከበት ሐብሬ ተአፍህም። እት ምዴርየት በሪክ አንሳት ምን መሻረከተን እት በራምጃት አብድዮት ቅዌት ወኬን መትጃግረት ትጋብአ ክምሰል ህለያ መስኡል ተዕሊም እተ ምዴርየት መምህር አብርሃለይ አረፋይነ ሐበረ። እግል ኤሪና እተ ሀበያ ሐብሬ፣ እተ ምዴርየት ዲብ 21 ደገጊት በራምጅ ምህሮ ክምሰል ልሰርገል፣ ምስል ዐቦት ወመሻረከት ህዬ አድምዖቱ እት ለዐቡ መጽእ ክምሰል ሀለ እንደ ሐበረ፣ ዶር ሙደርሲን ወዋልዴን ሐመደ። እት ምዴርየት በሪክ 25 ረውዳት፣ 15 መአንብተይት፣ ሐምስ ናይ ምግባይ፣ አርበዕ ናይ ካልአይት ደረጀት መዳርስ ወሰማን መክተበት ክምሰል ህለያ ለትረከበት ሐብሬ ተአፍህም። ሓይሳም ሙተቅብለትነ ለክስክ ለለትቀደመ ለምን ቀበት ዐድ ለትረከበ ከበር ቱ ለዐለ፣ አዘ ዲብ አክባር ካርጅ እግል ንትዐዴ። ሕኩመት ናይጄርያ ድድ ቦኮ ሐራም ትወድዩ ለህሌት ንዳል እግል እት ቅብለት ናይጄርያ ለህሌት ኢመስኩበት አምን ዲብ አትሃድኦት ዶር እግል ትቀድም ክምሰል ቀድር ሀይአት ለዓድ ሐበረው። ሕኩመት ናይጄርያ ለሐሽም እርሃብ ክምሰል ድዕፍ ምንማ ትሸሬሕ፣ እባ ወድዩ ለህለ ህጁማት ከሳር ወአምን አዳም ለእጀረ ክምሰል ሀለ ተቃሪር ለሐብር። እሊ ክእነ ዲብ እንቱ፣ ቦኮ ሐራም ዲብ ዮም 15 ዲሰምበር በህለት ዮም ምዕል ዲብ ቅብለት ምፍጋር ጸሓይ ናይጄርያ እተ ህለ መዓስከር ዴሽ ለዓድ ህጁም ክምሰል ወዳ ልትሸረሕ ሀላ። እበ ህጁም ዲብ ዴሽ ናይጄርያ እብ ሰበት ለጀሬት መደረት ለተሄበት ሐብረ ምንመ አለቡ፣ 14 ምነ ሱለሓም ክምሰል ቀተለው ተሐበረ። ሐቴ ሐሽም ቦኮ ሐራም ምን ሰነት 2009 እንደ አንበታ ዲብ ናይጄርያ በወድዩ ለህለ ህጁማት ዝያድ 15,000 ነፈር ክምሰል ቀተለው ወብዝሓም ክምሰል ትሸዕተረው ተቃሪር ለአፍህም። ራብዓይ ህድግ ሰላም ሱርያ ዲብ ዮም 14 ዲሰምበር እምበል ፍገሪት ክምሰል ትፈርተከ ትሸርሐ። ለእጅትማዕ ለማርሐ ውቁል ወኪል መነዘመት ምጅልስ ቅራን ዲብ ቀድየት ሱርያ ስቴፋን ደ ሜስቱራ፣ እት ፍንገ ወኪል ሕኩመት ሱርያ ወወካይል መትቃውመት ህድግ ዱቅረ እግል ልግባእ መስኢት ክም ዐላ ምንማ ለሐብር፣ እግል ሰርገል ክምሰል ኢቀድረ አፍሀመ። ውቁል በዐል ህድግ ሕኩመት ሱርያ ባሻር አልጃዕፈሪ እተ ሀበዩ ሸርሕ፣ ሕኩመት ሱርያ ለህድግ ሰላም እግል ሰርገል ኔታ ምንመ ዐለት መትቃውመት መታክል ክምሰል ከልቀው ዲበ ተዓገበት። እተ ህድግ መትቃውመት ቅዋት ርኢስ ባሻር አልአሳድ እት ዐመልየት መትዓደይት ስያሰት ዶር እግል ለህለ እግሉ አለቡ ለልብል ሽሩጥ እንደ ቀደመው፣ ለህድግ ሰላም እት እምባተቱ ክምሰል ፈርተከው ባሻር አልጃዕፈሪ ሐበረ። ውቁል ወኪል መነዘመት ምጅልስ ቅራን እት ቀድየት ሱርያ ስቴፋን ዲ ሜስቱራ፣ እት ዮም 13 ዲሰምበር እት ስዌስራ ለመርከዙ ተለቪዝዮን እተ ወደየ መቃበለት፣ እግል ሳድስ ሖል ድውር ለህለ ዴሽ ደጊስ ሱርያ እግል ልስከን ማ እግል ልስከብ፣ ሕኩመት ባሻር አልአሳድ እትፋቅየት ሰላም እግል ትፈርም ሩስያ ጨቂጥ እግል ቲደ ትላከ። መትቃውመት ሱርያ ቀደም ለህድግ ሰላም እት መዲነት ሪያድ ስዑድያ እተ ወደው ልቃእ ለወኩሎም ሐሽም ክምሰል ለአስሶ ወዲቡ ለለህድጎ ንቃጥ ክምሰል ፈረገው ልዘከር። አምሪካ፣ ኢራን ሚሊሽያ ሑቲን ናይ የመን ሚሳይላት ለከምክም አስልሐት ክምሰል ሀበቶም ለለአክድ ክምሰልቱ ለሸርሐቱ እስባት ዲብ ዮም 14 ዲሰምበር እት ዔማታት አክባር ቀደመቱ። እተ ሑቲን እት ስዑድያ ለለክፈው ሚሳይላት ተሕቂቃት እንደ ገብአ፣ አምሪካ ለአስልሐት ዲብ ኢራን ሽቁይ ክምሰልቱ ክምሰል አከደት ሻርሐት ህሌት። ለእስባት ኢራን ቀራራት ሙነዘመት ምጅልስ ቅራን ትከይድ ክምሰል ህሌት ለወድሕ ክምሰልቱ ሸርሐት። ኢራን መትቃወመት ሑቲን ናይ የመን አስልሐት ክምሰል ኢሀበት ትትቃረም። እለ እብ አሜሪካ ለትነሰአት ምስዳር ሰዳየት እዳረት ዋሽንግተን፣ ዲብ ኢራን ምስዳር ትርድት እግል ትትነሰእ ክምሰልቱ ለቀድየት ምን ቅሩብ ለደሉ መሐልሊን ለሐብሮ። ሰፊረት አምሪካ ዲብ ሙነዘመት ምጅልስ ቅራን ኒኪ ሃሊ እተ ሀበቱ ሙእተመር ሰሓፊ፣ ለትረከበ እስባት ኢራን ቀራር ሙነዘመት ምጅልስ ቅራን ትከይድ ክምሰል ህሌት ለልርአ ሸክ አለቡ እስባት ክምሰልቱ አፍሀመት። እዳረት ዋሽንግተን ቀደም እለ፣ ኢራን ለዓቤት እርሃብ ለትመውል እት ትብል ሻክየተ ክምሰል ዐለት ልትአመር። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም ድሉይ ለዐለ አክባር ቀበት ዐድ ወካርጅ ዲብ እለ ታም ሀለ። አዜ እት ታብዕ ታርፍ ለሀለ በራምጅና ዲቡ እግል ነዐዴኩም። ወደሐን መ። ሓበሬታ ንተኸታተልቲ ፈነወ ኣገልግሎት ቴሌቪዥን ኤርትራ ብኢንተርነት። ሚኒስትሪ ዜና መደባት ኣገልግሎት ቴሌቪዥን ኤርትራን ንድምፂ ሓፋሽ ኤርትራን ብኢንተርነት ማለት ላይቭ ስትሪም ንምዝርጋሕን ንምክፍፋልን ምስ ደንደን LLC ዝተባህለ ኣብ ኣሜሪካ ዝመደበሩ ትካል ውዕል ከቲሙ ኣሎ። ብመሰረት እዚ ውዕል እዚ ድማ ደንደን LLC ካብ 8 ሕዳር 2017 ጀሚሩ ምሉእን በይናውን ሕጋዊ መሰልን ሓላፍነትን ምዝርጋሕን ምክፍፋልን መደባት ምዝርጋሕን ዘመት ከይድ ክምሰል ህሌት ብጽቡቕ ድሌት ዝነበረ ሃጓፍ ንምምላእ ክግበር ዝጸንሐ ዳግመ ፈነወ መደባት ኣገልግሎት ቴሌቪዥን ኤርትራ ብኢንተርነት እናመስገነ፣ ካብዚ ዕለት እዚ ንደሓር ግን በዚ ሕጋዊ ውዕል እዚ ቅዩዳት ምዃኖም የፍልጥ። ሚኒስትሪ ዜና።